ܫܠܡܐ ܠܘܟܘܢ ܚܙܝܢ̈ܐ ܚܒܝܒ̈ܐ، ܚܙܝܢ̈ܐ ܕܚܘܪܙܐ ܕܥܕܪܢܐ، ܥܡ ܚܕ ܚܠܩܬܐ ܚܕܬܐ ܘܚܕ ܬܦܩܬܐ ܚܕܬܐ ܒܗܘܝ ܠܢ. ܗܠܒܬ ܐܕܝܘܡ ܝܘܚ ܓܘ ܒܢܝܢܐ ܕܣܝܥܬܐ ܕܥܘܕܪܢܐ ܠܐܟܐ ܓܘ ܐܬܪܐ، ܐܬܝܚ ܩܕ ܡܡܛܚ ܐܝ ܗܝܪܬܐ ܙܘܙܢܝܬܐ ܩܐ ܕܐܢܝ ܡܛܘܝܢ̈ܐ، ܪ̈ܒܝܢܐ ܕܝܢܐ ܡܩܪܘܝܐ ܓܘ ܡܕܪ̈ܫܝܬܐ ܣܘܪ̈ܝܝܐ، ܘܗܪ ܗܕܟ ܩܐ ܕܐܢܝ ܛܪ̈ܝܢܐ ܕܡܣܩܝ ܠܗ ܪ̈ܒܝܢܐ ܠܡܬܘ̈ܬܐ، ܡܡܛܚ ܠܗ ܐܝ ܗܝܪܬܐ. ܦܘܫܘ ܥܡܢ ܓܘ ܕܐܗܐ ܚܠܩܬܐ ܘܓܘ ܬܦܩܝܬ̈ܐ ܚܕ̈ܬܐ. ܫܠܡܐ ܠܟܝ ܪܒܝ. ܪܒܐ ܒܫܝܢܐ. ܡܨܬ ܡܕܥܬ ܠܗ ܓܢܘܟ ܘܓܘ ܕܐܝܢܝ ܡܕܪܫܬܐ ܡܩܪܬ؟ ܢܒܝܠܐ ܓܝܘܪܓܝܣ، ܡܩܪܝܢ ܓܘ ܡܕܪܫܬܐ ܕܒܗܪܐ ܓܘ ܣܡܝܠܐ، ܘܟܢܘܫܝܬܐ اجتماعيات متوسطة، ܘܝܘܠܦܢܐ ܣܕܪܐ ܬܪܝܢܐ. ܘܐܝܬܠܢ ܕܪܫܐ ܐܚܪܢܐ، ܝܥܢܝ دروس ܐܚܪܢܐ، ܐܝܟ ܝܠܗ ܬܪܒܝܬܐ ܡܕܝܢܝܬܐ، التربية المدنية، ܡܩܪܢ ܐܢܝ ܕ4 ܘ6 ܘ3. ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܩܐ ܕܐܕܝܘܡ ܝܘܡܐ ܡܡܛܘܝܐ ܝܠܗ ܐܝܐ ܗܝܪܬܐ ܘܣܢܕܬܐ ܩܐܠܘܟܘܢ ܐܚܬܘܢ ܕܝܬܘܢ ܡܩܪܘܝܐ ܓܘ ܡܕܪ̈ܫܝܬܐ ܣܘܪܝܝܐ؟ ܗܘܝ ܒܣܝܡܐ ܪܒܐ، ܗܘܝ ܒܣܝܡܬܐ ܪܒܐ ܣܝܥܬܐ ܕܥܘܕܪܢܐ، ܥܣܩܘܝܬ̈ܐ ܗܡܢܬ ܐܝܟ ܐܝ ܫܢܬܐ ܐܚܪܬܐ ܐܚܢܝ ܫܢ̈ܐ ܥܒܝܪ̈ܐ ܝܠܝܦܚ ܗܘܐ، ܝܥܢܝ ܫܩܠܚ ܗܘܐ ܝܪܚܐ ܒܝܪܚܐ، ܒܣ ܐܝ ܫܢܬܐ ܪܒܐ ܚܙܝܐ ܐܪܩܠܬܐ ܓܘܝܗܝ. ܝܥܢܝ ܐܚܢܝ ܐܝܬܠܢ ܐܪܩܠܬܐ ܡܓܒ ܚܘܟܡܐ، تربية ܕܚܘܟܡܐ ܠܐ ܝܗܒܝ ܠܗ. ܠܐ ܝܠܗ ܢܟܡܐ، ܝܥܢܝ ܐܝ ܚܕ ܫܢܬܐ تقريبا ܝܐ ܐܚܬܝ ܕܝܘ ܫܡܥܝ ܟܠܗ ܕܐܟܝ ܝܠܗ ظروف ܕܠܐܟܐ ܐܝܟܐ ܢܘܬܐ ܕܐܟܝ ܝܠܗ. ܝܥܢܝ ܣܝܥܬܐ ܕܥܘܕܪܢܐ ܘܗܝܪܐ ܗܘܐ ܦܝܫܠܗ، ܒܣܝܥܬܐ ܕܥܘܕܪܢܐ ܐܦ ܐܝ ܗܘܠܗ ܐܪܩܘܠܐ. ܦܛܠܒܚ ܡܢܝܗܝ ܩܕ ܝܗܒܝ ܠܗ ܝܪܚܐ ܒܝܪܚܐ، ܣܒܒ ܐܚܢܝ ܡܕܪܫܬܐ ܕܒܗܪܐ ܐܝܬܠܢ ܚܡܫܐ ܡܛܝܒܢ̈ܐ، ܚܡܫܐ محاضرين. ܝܥܢܝ ܐܝܬܠܗ ܚܕ ܝܘܩܪܐ ܐܠܝܗܝ. مدرسة، ܝܥܢܝ ܐܢܝ ܫܩܠܐ ܝܠܗ ܚܕ ܝܘܩܪܐ ܡܢ مدرسة. ܦܛܠܒܚ ܡܢܝܗܝ ܠܐ ܐܦ ܐܢܝ ܥܒܕܝ ܠܗ ܐܝܟ ܚܘܟܡܐ. ܒܫ ܝܗܒܝ ܠܗ ܝܪܚܐ ܒܝܪܚܐ ܒܨܦܝܝ. ܘܦܢܬ ܝܠܗ ܚܕ، ܝܥܢܝ، ܛܝܡܐ ܒܨܘܪܐ ܝܠܗ بالنسبة ܠܡܩܪܝܬܐ ܘܟܫܚܐ، ܒܣ ܗܪ ܒܨܦܝܝ ܝܠܗ ܓܘ ܕܐܢܐ ܐܝܟܐ ܢܘܬܐ. ܡܢܕܝ ܐܚܪܝܐ ܒܥܝܬ ܡܛܝܬ ܠܗ؟ ܗܘܝܬܘܢ ܒܣܝܡ̈ܐ ܪܒܐ. ܒܣܝܡ̈ܐ، ܒܣܝܡ̈ܐ. ܪܒܝܬܐ؟ ܒܫܝܢܐ ܪܒܝ. ܡܨܬ ܡܕܥܬ ܠܗ ܓܢܘܟ ܘܓܘ ܕܐܝܢܝ ܡܕܪܫܬܐ ܝܘܬ؟ ܓܢܝܬ ܥܘܕܝܫܘ ܕܐܘܕ، ܡܕܒܪܢܬܐ ܕܡܕܪܫܬܐ ܕܒܗܪܐ ܣܘܪܝܝܬܐ، ܐܣܝܬܐ ܠܦܢܝܬܐ ܕܣܡܝܠܐ. ܒܫܝܢܐ ܪܒܝܬܐ، ܡܨܬ ܡܘܕܝ ܝܠܗ ܪܥܝܢܟ ܐܡܪܬ ܠܗ ܩܐ ܒܘܬ ܐܕܝܘܡ ܝܘܡܐ ܡܡܛܘܝܐ ܝܠܗ ܣܝܥܬܐ ܕܥܘܕܪܢܐ ܐܢܐ ܗܝܪ̈ܝܬܐ ܩܐ ܕܐܢܐ ܪܒܝܢ̈ܐ ܕܝܠܗ ܓܘ ܡܕܪ̈ܫܝܬܐ ܡܩܪܘܝܐ؟ ܗܘܝܬܘܢ ܒܣܝܡ̈ܐ. ܐܢܐ ܐܝܟ ܡܕܒܪܢܬܐ ܫܘܦܐ، ܝܥܢܝ ܡܓܒ ܡܕܪܫܬܢ ܡܡܛܢ ܫܘܟܪ ܘܐܝܩܪܝ ܩܐ ܣܝܥܬܐ ܕܥܘܕܪܢܐ ܕܝܠܗ ܗܡܫܐ ܗܘܝܐ ܡܢܢ ܣܢܕܢܬܐ ܘܗܘܝ ܒܣܝܡ̈ܐ ܪܒܐ. ܒܣ ܝܥܢܝ ܐܝܬܠܢ ܚܕ ܢܩܕ ܒܚܝܠܐ ܕܐܠܗܐ ܗܘܐ ܒܢܐ، بأنه ܚܕܟܡܐ ܙܘܙ̈ܐ ܓܘ ܕܐܢܝ ܐܗܘܠܬ̈ܐ ܕܡܛܘܝܢ̈ܐ ܠܐ ܝܠܗ ܡܛܝܐ ܒܕܐܢܝ. ܦܝܥܢܝ ܐܢܐ ܗܘܝܐ ܝܠܗ كتضحية ܐܬܝܐ ܡܩܪܘܝܐ ܩܐ ܕܝܢ. ܦܐܢ ܡܨܘܬܘܢ ܝܥܢܝ ܗܘ ܡܢܕܝ ܗܘܐ ܠܗ ܚܕ معالجة. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܟܠ ܡܢܕܝ. ܐܢܐ ܢܛܪ ܒܣܝܡܐ، ܒܣܝܡܐ ܪܒܐ. ܡܠܟ ܪܒܝܬܐ؟ ܒܫܝܢܐ ܪܒܝ. ܡܨܬ ܡܕܥܬ ܠܗ ܓܢܟ ܘܐܝܟܐ ܡܩܪܬ؟ ܐܢܐ ܡܩܪܢ ܓܘ ܡܕܪܫܬܐ ܕܐܘܪܗܐ ܓܘ ܣܪܣܢܓ، ܡܠܘܐܬܐ ܕرياضيات، ܩܐ ܣܕܪܐ ܕ4 ܘ5 ܘ6، علمي وأدبي. ܪܒܝܬܐ، ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܩܕ ܐܕܝܘܡ ܝܘܡܐ ܡܡܛܘܝܐ ܝܠܗ ܐܝܐ ܗܝܪܬܐ ܐܠܘܟܘܢ ܐܚܬܘܢ ܐܝܟ ܪܒܝܢ̈ܐ ܡܛܘܝܢ̈ܐ؟ ܡܗܝܡܢ أكيد ܗܘܚ ܛܥܢܢ̈ܐ ܕܡܢܬܐ ܩܐ ܣܝܥܬܐ ܕܥܘܕܪܢܐ، ܣܒܒ دائما ܟܠܝ ܡܢܢ ܘܡܗܝܪܝ ܠܢ، ܘܬܗܘܝ ܒܣܝܡ̈ܐ ܪܒܐ. ܒܣ ܚܕܟܡܐ ܢܩܠܐ ܩܡ ܐܪܩܠܗ ܝܗܒܠܬܐ ܕܙܘܙ̈ܐ، ܣܒܒ ܐܚܢܝ ܒܝܪܚܐ 3 ܝܘܚ ܫܩܠܐ ܕ10. ܦܚܕܟܡܐ ܡܢ ܗܘܝ ܘܝܕܥܝ ܐܟܐ ܐܬܪܢ ܪܒܐ ظروف ܠܐ ܝܠܗ ܨܦܝܝ. ܚܒܪܐ ܐܚܪܝܐ ܪܒܝܬܐ ܡܨܬ ܡܩܪܒܬ؟ ܡܢܕܪܫ ܒܬ ܐܡܪܢ ܬܗܘܝ ܒܣܝܡ̈ܐ ܪܒܐ ܠܟܠ ܡܢܕܝ ܝܥܢܝ. ܫܠܡܐ ܠܟܝ ܪܒܝܬܐ. ܐܠܗܐ ܒܫܝܢܐ. ܡܨܝܬ ܡܕܥܝܬ ܠܗ ܓܢܘܟ ܓܘ ܕܐܝܢܝ ܡܕܪܫܬܐ ܘܡܘܕܝ ܡܩܪܝܬ؟ ܐܢܐ ܪܒܝܬܐ ܢܗܪܝܢ، ܡܩܪܢ ܓܘ ܡܕܪܫܬܐ ܕܒܝܪܣܒܐ، ܩܐ ܣܕܪܐ ܪܒܝܥܝܐ ܘܚܡܝܫܝܐ ܝܘܠܦܢܝܐ ܘܣܦܪܝܐ. ܪܒܐ ܒܫܝܢܐ ܪܒܝܬܐ. ܪܒܝܬܐ، ܡܘ ܒܐܡܪܬ ܩܐ ܣܝܥܬܐ ܕܥܘܕܪܢܐ ܩܕ ܐܕܝܘܡ ܝܘܡܐ ܡܛܘܝܐ ܠܗ ܐܝܐ ܗܝܪܬܐ ܩܐ ܡܛܘܝܢ̈ܐ ܕܝܠܗ ܓܘ ܡܕܪ̈ܫܝܬܐ ܣܘܪܝܝ̈ܐ ܘܪ̈ܒܝܢܐ ܕܡܕܪܫܬܐ؟ ܗܘܝ ܒܣܝܡ̈ܐ ܪܒܐ ܣܝܥܬܐ ܕܥܘܕܪܢܐ ܕܝܠܗ ܡܡܛܘܝܐ ܗܕܟܐ ܗܝܪܬܐ ܩܐܠܢ ܓܘ ܗܕܟܐ ܐܗܠܘܬܐ، ܘܝܥܢܝ ܕܝܠܗ ܟܠܝܐ ܡܢܢ ܓܘ ܗܕܟܐ ܐܗܠܘܬܐ ܕܐܬܪܐ. ܪܒܝܬܐ، ܡܘ ܥܣܩܘܝܬ̈ܐ ܐܝܬܠܘܟܘܢ ܓܘ ܡܕܪܫܬܘܟܘܢ، ܝܥܢܝ ܓܘ ܡܕܪ̈ܫܝܬܐ ܣܘܪܝܝ̈ܐ؟ ܡܘ ܥܣܩܘܝܬ̈ܐ ܐܝܬܠܘܟܘܢ؟ ܐܢܐ ܒܣ ܒܥܝܢ ܡܡܛܢ ܐܓܪܬܐ إنه ܐܝ ܫܢܬܐ ܪܒܐ ܡܘܪܩܠܝܗܝ، ܝܥܢܝ ܘܡܪܩܘܠ ܙܘܙ̈ܐ، وحسب، ܝܥܢܝ، ܐܝܬ ܪ̈ܒܝܢܐ، ܝܥܢܝ، ܕܝܘܟܘܢ؟ ܐܝܬ ܪ̈ܒܝܢܐ ܕܝܢ، ܝܥܢܝ، ܐܝ ܫܢܬܐ ܠܐ ܝܠܗ ܡܐܟ ܟܠ ܫܢ̈ܐ، ܪܒܐ ܡܘܪܩܠܝܗܝ ܙܘܙ̈ܐ ܪ̈ܒܝܢܐ، ܒܣ، ܝܥܢܝ، ܐܢ ܠܐ ܝܠܗ ܡܐܟ ܕܐܢܐ ܫܢ̈ܐ ܐܚܪ̈ܢܐ، ܘܐܢ ܡܨܝ، ܝܥܢܝ، مثلا، ܒܘܫ، ܝܥܢܝ، ܚܢܟܝ مساعدي ܠܢ، ܡܗܝܪܝ ܠܢ ܓܘ ܕܗܘ ܡܢܕܝ. ܘܗܘܝ ܒܣܝܡ̈ܐ ܪܒܐ ܩܐ ܟܠ. ܒܣܝܡܬܐ ܪܒܐ. ܒܣܝܡܐ ܪܒܐ. ܫܠܡܐ ܥܠܘܟܘܢ. ܒܫܝܢܐ ܡܝܩܪܐ ܪܒܝ. ܡܨܝܬ ܡܕܥܝܬ ܠܗ ܓܢܘܟ ܘܓܪܘܟ ܡܘ ܝܠܗ؟ ܐܢܐ ܐܢܕܪܐܘܣ ܢܝܣܢ، ܐܢܐ ܐܫܬܐ ܫܢ̈ܐ ܡܣܩܢ ܪܒܝܢܐ ܠܒܝܪܣܒܐ. ܝܥܢܝ ܛܪܝܢܐ ܐܝܬܠܘܟ ܪܕܝܬܐ. ܕܐܟܝ ܕܚܙܐ ܠܗ ܐܕܝܘܡ ܝܘܡܐ ܓܪܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܡܢ ܐܝܟ ܕܝܘܟ ܐܝܟ ܛܪܝܢܐ ܘܐܝܟ ܪܒܝܢܐ؟ والله ܗܠ ܐܢܐ ܟܡܐ ܫܢ̈ܐ، ܐܢܐ ܐܫܬܐ ܫܢ̈ܐ ܐܢܐ ܡܢ ܐܢܐ ܫܢ̈ܐ ܐܚܪ̈ܢܐ ܨܦܝܝ، ܒܣ ܫܢܬܐ ܚܕܟܝ وضع مادي ܚܕܟܝ ܚܪܒܐ ܝܠܗ، ܝܥܢܝ ܕܐܟܝ؟ ܝܥܢܝ ܐܟܐ ܓܘ ܟܐ رواتب ܠܝܬ ܓܢ، ܘܫܢܬܐ ܘܡܘܪܩܠܗ رواتب ܕܝ، ܝܥܢܝ ܐܝܐ من بداية ܗܠ ܕܝ ܦܪܩܚ مدرسة ܓܝ تقريبا ܐܘܐ راتب ܬܪܝ ܬܚ ܫܩܠܐ. ܝܥܢܝ مؤثرة ܐܠܗ ܝܥܢܝ ماديا ܪܒܐ ܪܒܐ. ܚܒܪܐ ܐܚܪܝܐ ܡܨܬ؟ ܠܐ، ܒܣܝܡܐ ܪܒܐ ܠܐܝ ܗܝܪܬܐ ܕܝܬܐ. ܘܐܢ ܡܨܝ ܒܘܫ ܡܙܝܕܝ ܠܗ ܒܘܫ ܨܦܝܝ، ܣܒܒ ܐܢܫ̈ܐ ܐܚܪ̈ܢܐ ܪܒܐ ܣܢܝܩܐ ܝܠܗ. ܘܐܝܐ، ܪܫ ܪܫܘܟܘܢ، ܪܒܐ ܫܝܢ، ܥܙܝܙ. ܫܠܡܐ ܥܠܟܝ ܪܒܝܬܐ. ܗܠܐ ܒܫܝܢܐ، ܒܫܝܢܐ. ܡܨܝܬ ܡܕܥܝܬ ܠܗ ܓܢܘܟ ܘܓܘ ܕܐܝܢܝ ܡܕܪܫܬܐ ܡܩܪܬ ܘܡܘ ܡܠܘܐܐ ܡܩܪܬ؟ ܐܢܐ ܝܘܢ ܡܠܦܢܬܐ ܫܡܝܪܢ ܫܡܥܘܢ ܡܢ ܕܗܘܟ، ܟܐ ܡܩܪܢ ܓܘ ܡܕܪܫܬܐ ܕܒܚܬܡܐ. ܗܪ ܓܘ ܡܬܐ ܕܒܚܬܡܐ. ܡܩܪܢ ܡܠܘܐܐ ܕܝܘܠܦܢܐ ܩܐ ܡܨܥܝܐ. ܣܕܪܐ ܡܨܥܝܐ. ܪܒܝܬܐ، ܕܐܟܝ ܕܚܙܐ ܠܗ ܓܪܐ ܕܣܝܥܬܐ ܕܥܘܕܪܢܐ ܕܐܬܘܪ̈ܝܐ ܡܢ ܡܕܪ̈ܫܝܬܐ ܣܘܪ̈ܝܝܐ ܘܡܢ ܐܚܬܘܟܘܢ ܡܛܘܝܢ̈ܐ ܐܝܟ ܪܒܝܢ̈ܐ ܕܝܬܘܢ ܓܘ ܕܐܢܐ ܡܕܪ̈ܫܝܬܐ؟ ܗܠܒܬ ܪܒܐ ܨܦܝܝ ܝܠܗ ܘܪܒܐ ܚܙܝܐ ܣܢܕܬܐ ܡܢܝܗܝ ܘܗܘܝ ܒܣܝܡܐ ܪܒܐ ܚܛܪ ܕܐܢܝ ܙܘܙ̈ܐ ܕܝܢܐ ܗܘܝܐ ܗܠܐ ܐܠܢ. ܒܣ ܒܥܝܢ ܐܡܪܢ ܚܕ ܡܢܗܪܬܐ، ܝܥܢܝ، ܟܪܝܬܐ ܪܒܐ. ܚܕ ܓܗܐ ܪܒܐ ܥܪܩܠܗ ܐܠܝ، ܐܢܝ ܙܘܙ̈ܐ ܕܝܢܐ ܗܠܐ ܐܠܝ. ܚܙܝܐ ܝܥܢܝ ܐܕܝ ܫܢܬܐ ܠܘ ܫܢ̈ܐ ܐܚܪ̈ܢܐ؟ ܫܢ̈ܐ ܐܚܪ̈ܢܐ ܠܐ، ܝܗܒܝ ܗܘܘ ܠܗ، ܝܥܢܝ ܟܠ ܝܪܚܐ ܒܝܪܚܐ. ܒܣ ܐܕ ܫܢܬܐ، ܝܥܢܝ ܟܠ ܚܡܫܐ ܝܪ̈ܚܐ ܚܕ ܓܗܐ ܫܩܠܐ، ܝܥܢܝ ܕܝ ܒܣ ܝܪܚܐ ܕ10 ܫܩܝܠܐ ܘܕܝ ܐܬܐ ܠܢ ܒܬܪ ܟܡܐ ܝܪ̈ܚܐ ܫܩܠܢ ܝܪܚܐ 11. ܘܗܠܒܬ ܚܙܝܐ ܝܬܘܢ ܐܗܘܠܬ ܕܥܝܪܩ ܕܐܟܝ ܝܢܐ، ܪܒܐ ܕܝܪܐ ܝܢܐ ܠܒܬܪܐ ܘܠܐ ܝܢܐ ܗܠܢ رواتب، ܝܥܢܝ ܐܦ ܐܢ ܕܝܢܐ ܗܠܐ، ܪܒܐ ܝܢܐ ܗܠܐ ܐܘ ܦܠܓܐ ܝܢܐ ܗܠܐ. ܝܥܢܝ ܚܘܟܡܐ ܠܐ ܝܗܒܠ ܠܗ ܚܘܦ ܗܘ؟ ܗܘ ܣܢܕ ܠܢ، ܝܐ، ܒܣ ܐܦ ܗܘ ܪܒܐ ܪܒܐ ܡܥܪܩܘܠܐ ܐܠܢ، ܝܥܢܝ ܟܠ ܚܡܫܐ ܝܪ̈ܚܐ، ܟܠ ܐܫܬܐ ܝܪ̈ܚܐ، ܚܕ ܝܪܚܐ ܝܢܐ ܗܠܢ. ܚܒܪܐ ܐܚܪܝܐ ܡܩܪܒܬ ܠܗ؟ ܚܒܪܐ ܐܚܪܝܐ، ܗܘܝܬܘܢ ܒܣܝܡ̈ܐ ܪܒܐ ܕܦܩܬܘܟܘܢ ܒܝ ܘܡܫܟܪܢ ܘܐܡܪܢ ܒܣܝܡ̈ܐ ܪܒܐ ܩܐ ܣܝܥܬܐ ܕܥܘܕܪܢܐ ܘܗܡ ܕܝܢܐ ܐܢܫ̈ܐ ܕخارج ܕܝܢܐ ܣܢܕܐ ܠܢ ܐܝܐ ܣܢܕܬܐ. ܒܣܝܡ̈ܐ ܪܒܐ. ܗܠܐ ܒܫܝܢܐ، ܒܫܝܢܐ. ܚܙܝܢ̈ܢ ܚܒܝܒ̈ܐ، ܗܠ ܐܟܐ ܡܛܝܐ ܝܘܚ ܠܚܘܬܡܐ ܕܚܠܩܬܢ ܕܐܕܝܘܡ. ܣܦܘܪܘ ܠܢ ܓܘ ܚܠܩܝܬ̈ܐ ܐܚܪ̈ܢܐ، ܦܘܫܘ ܒܫܝܢܐ.